ତମକୁ। କାଣା ହେରା? ଦୂତୀ ଗୋ, ଆଜି ଦେଖିଛେଁ ସପନ। ସଖା, ସେ ସପନ ଦେଖଲା ବେଲେ ମୋର ମନ ଭଲ୍ ନାଇଁ ନା ସଖା। ହେ ଧନ ରେ, ଆଜି ଭେଟିଛେଁ ସପନ। ଆରେ ସପନର ସୁରେ ସେ ଯମୁନାର କୂଲେ ରେ, ଝନେ ଚୁରେଇ ନେଲା ମୋର ମନ। ଦୂତୀ ଗୋ। ହେ ଧନ ରେ, ଆଜି ଦେଖିଛେଁ ସପନ। ସୁନା ରେ, ଆଜି ଦେଖିଛେଁ ସପନ। ମୋର ଦୂତୀ ଗୋ, ଆଜି ଦେଖିଛେଁ ସପନ। ସପନ ସୁରେ ସେ ଯମୁନା କୂଲେ ରେ, ସପନ ସୁରେ ସେ ଯମୁନା କୂଲେ ରେ, ଜନେ ଚୁରେଇ ନେଲା ମୋର ମନ। ଦୂତୀ ଗୋ, ଆଜି ଦେଖିଛେଁ ସପନ। ଧନ ରେ, ଆଜି ଦେଖିଛେଁ ସପନ। ଆର୍ କେନ୍ତା ହେଇଛେ ଦୂତୀ ଜାନିଛ? କାଣା ହେଇଛେ? ଆରେ ସପନର ସୁରେ ସେ ଯମୁନାର କୂଲେ ରେ, ସପନର ସୁରେ ସେ ଯମୁନାର କୂଲେ ରେ। ସଖା, ସେତ୍କି ବେଲୁ ଭୋକ୍ ସୋସ୍ ବି ନାଇଁ ଲାଗବାର୍। ଲାଗୁଥିବା। ବିଚରାକେ କେତେ ଭୋକ୍ ଲାଗ୍ସି। ହେଲେ କାଁ କରବ, ଥାଲି ପାଟେ ହେଲେ ଯେ। ଇ ସପନ ଥି ଆଇଲେ ଯେ କେନ୍ତା କରି ହେଇଛେ ଜାନିଛ ସଖା? ମତେ ଆର୍ ପଚରଉଛେ। ଆଗା। ଦୂତୀ ଗୋ। ତାକୁ ପରେ ସପନ। ତୁମେ ଇଆଡ଼େ ଧ୍ୟାନ ଦୂତୀ। ଆମେ କେଭେ ନାଇଁ ଦେଖବାର୍ ସପନର ସୁନ୍ଦରୀକେ। ହଁ। ସପନର ସୁନ୍ଦରୀ ସପନେ। ମୁଇଁ ଦେଖସି ଯେ କାଁ କରବ, ପରସା ଏଡ଼କି ଏଡ଼କି ଦେଖାଲେ ଦେଖସି। ଆଗୋ ସପନର ସୁନ୍ଦରୀ ସପନେ ଆଇଲା। ଆଗୋ ସପନର ସୁନ୍ଦରୀ ସପନେ ଆଇଲା। ସେ ତ ବସଲା ମୋର ମଝା କୁଲେ। କୁଲେ ବସି କରି ଲାଡ଼ ଗେଲ କଲା। ଆଗୋ ଚୁମା ଦେଲା ଦୁଇଟା ଗାଲେ। ସଖା। ଏ ତ ପୂଜା ଉଷା କେ ରହ ବୋଲେ ବି ନି ରହବା। ବୁଆ ଗୋ ମାମୁ। ସେ ସୁନ୍ଦରୀ ପରେ କେନ୍ସି ନା ଜାଗା ନି ପାଇଲା ଯେ କୁଲେ ଆଇ ପଇଲା। ବୁଆ ଗୋ, ଫେର୍ ଦୂତୀ, ତୁମେ ନାଇଁ ଜାନି, ସେ ବହୁତ ଜାଗାରେ ବସିଛନ୍। ମୋର୍ ହୃଦୟରେ ବି ବସିଛନ୍। ସବୁନେ ବସିଛନ୍। ସବୁନେ। ବୁଆ। ଆଗୋ ସପନର ସୁନ୍ଦରୀ ସପନେ ଆଇଲା, ସେ ତ ବସଲା ମୋର୍ ମଝା କୁଲେ। କୁଲେ ବସି କରି ଲାଡ଼ ଗେଲ କଲା, ଘନ ଚୁମା ଦେଲା ଦୁଇଟା ଗାଲେ। ଗାଲେ, ଗାଲେ ଦେଲା। ଖେତ୍କେ ଯାଇଥିଲେ ସଖା, ତୁମେ ଖେତ୍କେ ଯାଇଥିଲେ। ଦେଖଲୁ? ଇଥର ଯେ କେନ୍ତା ହେଲା? ଇଥର ବିଦ୍ୟା, ବିଦ୍ୟା ଲଜ କୁଟି ଦେ। କାଁ କହୁତ, ଭାଗ୍ୟ ଭଲ୍ ଗୋ ଆଜି। ତାପରେ ଆଗକେ କହ, କେନ୍ତା ହେଲା ଯେ? ଆଗୋ ସପନର ସୁନ୍ଦରୀ ସପନେ ଆଇଲା, ସେ ତ ବସଲା ମୋର୍ ମଝା କୁଲେ। କୁଲେ ବସି କରି ଲାଡ଼ ଗେଲ କଲା, ଘନ ଚୁମା ଦେଲା ଦୁଇଟା ଗାଲେ। ଆଗୋ ହସିଥି ଝରୁଥାଏ ମହୁକି ମିଠା ଯେ, ହସିଥି ଝରୁଥାଏ ମହୁକି ମିଠା ଯେ, ମୁଁ ତ ଜାନି ନାଇଁ ପାରେ। ସତୀ ଗୋ। ହଁ ଗୋ ବାବୁ। ତାରପରେ କାଣା ହେଇଛେ ଜାନିଛ? ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧି ଦେଇଥାଏ ରେ। ଅଲଗା ପାଟ। ପାଟ। ତାର ତ ଦେହେ ଯାଉଥାଏ ମିଶି। କେନ୍ତା ରେ ନି ମିଶବା? ଦେଖିଦେଲା ବେଲୁ ହଇ ଗୋ ଦୂତୀ ମୋର୍, ଇ ମୋର୍ ମନ ହେଉଥାଏ କସି। 16 ବର୍ଷିଆ ଲାଗୁଥିବା। କେତେ? 16 ବର୍ଷିଆ। 15 ହଉଛେ। ତମକେ କେତେ ହଉଛେ ଯେ? କେତେ? 19। ମତେ 20 ହଉଛେ। ଦୂତୀ ଗୋ। ହଁ ବାବୁ। ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧି ଦେଇଥାଏ ରେ, ତାର ତ ଦେହେ ଯାଉଥାଏ ମିଶି। ଦେଖିଦେଲା ବେଲୁ ହଇ ଗୋ, ଇ ମୋର୍ ମନ ହେଉଥାଏ କସି। ବୋଲୁଛେ ରେ ଆଇଲେ ତତେ। ଏ ବିପିନ ବୋଲୁଛେ ନାଇଁ ପାଇଲେ ତାକେ। ମୁଁ ତ ହାରିଦେମି ଜୀବନ। ଦୂତୀ ଗୋ, ଦେଖିଛେ ସପନ, ମୋର୍ ଧନରେ ଆଜି ଦେଖିଛେ ସପନ, ଧନରେ ଆଜି ଦେଖିଛେ ସପନ। ଦୂତୀ ଗୋ। ହଁ ବାବୁ। ସେତ୍କି ବେଲୁ ମୁଇଁ ରାଧା ମାଇକେ ଦେଖଲା ବେଲୁ ମୋର୍ ମନଟା ଠିକ୍ ନାଇଁ ନା, ଆର୍ ମତେ ରାଧା ମାଇକେ ଟିକେ ଆନି ଦେବାର ପଡ଼ବା ଦୂତୀ। ଆଗୋ ମାମା, ଇଟା ଡିସ୍କୋ ଏ। କେନ୍ତା କଥା କହୁଛନ୍ ଦେଖୁଛ? କେନ୍ତା ବୋଲି ଡାକଲେ ମତେ, ମରିଯିମି, ମରିଯିମି, ଦୂତୀ ଆସ, ଆସ, ଆସ ବୋଇଲେ। ଆର୍ ସେନ୍କା କେନ୍ତା କଥା ମାନେ କହୁଛନ୍। ମୋର୍ ଲାଗି ଡାକିଥିଲା ପିଲା। ତୋର୍ ଲାଗି। ଆର୍ ମୋର୍ ସଡୁ। ଗଡ଼ ସକ୍ ଦେଖ ତ। ବୋଇଲେ ଟିକେ ପଦ ଆକାରେ ପକାମା। ପଦ? ହଏ। ପଦ? ହଏ। ବୁଆ, କେନ୍ତାଟା ସେ ପଦ? ହାଁ? କେନ୍ତାଟା ଗୋ? ନି ଜାନେ। ନାଇଁ ଗୋ ମା। ମୁଇଁ ତ ଇନେ ଦେଖ ସେନେ ଦେଖ। ଦୂତିକା ବୋଇଲେ ନନ୍ଦ। କଣ କହ? କହମି? ହଁ। ଦୂତିକା ବୋଇଲେ ନନ୍ଦ ତନୟ, ତୁକା ଯେ ସୁମରିଲ ମତେ ଆଜ। ଇଟା କେନ୍ତା ବାଜବା ଜାନିଛୁ? ଓଏଁ, ଓଏଁ, ପଏଁ, ପଏଁ, କଏଁ, କଏଁ, ଚଏଁ, ଚଏଁ। କେନ୍ତା ହେଉଛେ? କିଛି ନାଇଁ କରବାର ଅଛି। ଇଟାକେ ପଦ ବୋଲିକରି କହେସନ୍ ବୋଲି ଶୁନିଥିନି ଯେ ହେନ୍ତା ବଇନି। ପାଖେ ରହିଗଲୁ କି ନାଇଁ, କିଛି ନାଇଁ କହେବା ହେଥିର୍ ଲାଗି, ନା ହେଲେ। ତାପରେ ଗଡ଼ ଶୁଆ। କାଁ କରୁ? ନା, ମିଥୁନ, ବାଙ୍ଗଲା। ବୋଲେ ପଚରାମା, କହେମା। ଗୁଟା ଗୁଟା ଛାଡ଼ବା। ସତେ କେଁ? ହଁ। ଦୂତିକା ବୋଇଲେ ନନ୍ଦ ତନୟ, କି କାର୍ଯ୍ୟେ ସୁମରିଲ ମତେ ଆଜ। ଶ୍ରୀକୃଷ୍ଣ ବୋଲନ୍ତି ଜାଣ ନାହିଁ କି, ଶ୍ରୀକୃଷ୍ଣ ବୋଲନ୍ତି ଜାଣ ନାହିଁ କି, ରଙ୍ଗା ଅବତାର ଯହିଁ ମାଇକି ଲୋ ଗୋପାଳଣୀ ତୁଲେ ନାହିଁ। ଆଉ କରି ନାହିଁ ରାସ ଆଜ ଯାଏ ବତ୍ସ ଦୂତୀ ସହି, ଦୂତୀ ସହି ଗୋ। ମତେ ଗୋପୀଏ ଚିହ୍ନିଲେ ନାହିଁ ଗୋ ସଜନୀ। ଏଥକୁ ଉପାୟ କର ମୋହନ, ମନେ ସୁମରି ବିଧାତା ବଚନ। ମନ୍ଦେ ମନ୍ଦେ ହସି ବୋଲନ୍ତି ଦୂତୀ, ମନ୍ଦେ ମନ୍ଦେ ହସି ବୋଲନ୍ତି ଦୂତୀ, କାହାଠାନେ ତୁମର ବଳିଛି ମତି, ତାର ପାଖକୁ ଯିବି ମୁଇଁ। ଆର୍ କହିବି ବଚନ ମୋହିବି ତାର ମନ, ତପୋଧନ କଲେ କାହ୍ନୁ ଗୋ। ଆଣି ତୁମକୁ ଦେବି ଭେଟାଇ ନୀଳମଣି ଗୋ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି 16,000 ମଧ୍ୟରେ ରାଧିକା ବଡ଼ ସୁନ୍ଦର। ଆଗୋ ଶ୍ରୀକୃଷ୍ଣ ବୋଲନ୍ତି 16,000 ମଧ୍ୟରେ ରାଧିକା ବଡ଼ ସୁନ୍ଦର। କିସେ ସେ ଅଟଇ ରାଜ ଦୁହିତା, କିସେ ସେ ଅଟଇ ରାଜ ଦୁହିତା। ତାର ପାଖକୁ ତୁମେ ଚାଲ ତୁରିତ ଗୋ, ମୁଁ ଅଟେ ରାଜ ତନୟ। ଆରେ କହିବୁ ବୁଝାଇ ଆଣିଦେବୁ ରାଇ ଦୂତୀ ସହି, ଦୂତୀ ସହି ଗୋ। ସଖୀ ଲୀଳା ଆରମ୍ଭିବି ମୁଇଁ ଦୂତୀ ସହି ଗୋ। ମାମୁଁ। ସାମାନ ଦେଖିକରି ଆଁଖ ଲୁମି ଦେବୁ। ହଁ। ମାମୁଁ। ମାମୁଁ। ଭାଞ୍ଜି। ଲୀଳା ପରେ କରବେ। ବୁଆ, ମୋର୍ ମାମୁଁ କେଡ଼େ କମଲ ଦେଖ ଉଠିଛେ, ଏନ୍ତା ତାକେ ଶନି ରାପି ଦେଲା କାଁ ମରିଛେ। ଲୀଳା ପରେ କରବେ ଗୋ। କେ ଗୋ? କୃଷ୍ଣ ପିଲା। ନୀଲା। ବୁଆ, କାଁ ନୀଲା କରବୁ ରେ ବୁଆ ତୁଇ? ନୀଲା ବୋଲେ ମତେ ଖାନେ ମୁଇଁ ବି କରମି। ମାମୁଁ ଗୋ। ଯେ ଗୁଟେ ଡାଉଟ ଅଛେ ମୋର୍। ଯେ ବୋଲେ ମତେ ନିଆଁ ରଖବୁ ମା, ଖୋଇ ଦେ। ଡାଉଟ ଅଛେ ଗୋ। ଖୁଲା ଖୁଲି କହ। କେନ୍ତା ବୋଲେ ନାଇଁ କାଁ? ଡାଲୁଆ କୃଷ୍ଣ ଦେଖୁଛୁ କାଁ? ହଏ। ରାଧାକେ ତ କହେସନ୍ ମାଇ। ମାଇ। ଆର୍ ମାଇର୍ ସାଙ୍ଗେ ଇ ପ୍ରେମ ପିରତି କାହିଁ? ଇଟା ଗୁଟେ କୃଷ୍ଣ, ହଏ। ସେଟା ଗୁଟେ ଫେର୍ କୃଷ୍ଣ ଦେଖ। କେନ୍ଟା? ଆଜି ନି ମାଖି ଗୋ, ସେନେ ମାଖିଦେଲା ମୋର୍ ମାମୁଁ, ଆଜି ନି ମାଖି। ଆଜି ନି ମାଖି ଚନ୍ଦନ ଟିକର। ମାମୁଁ ଗୋ, ନନ୍ଦ ସୁତ ଆମର କନା କହ୍ନେଇ। ହେ ବାବୁ, କଥାଟେ ପଚାରେ ଗୋ ଦେବ ବୁଝାଇ ଗୋ। ନନ୍ଦ ସୁତ ଆମର, ନନ୍ଦ ସୁତ ଆମର କନା କହ୍ନେଇ। ଯେନ୍ତା କାନ୍ଥି ତରାନେ ମନ ଧ୍ୟାନ ଦେଇକି ଶୁଣୁଛନ୍ ଦେଖ, ହେନ୍ତା। ମାମୁଁ ଗୋ, ନନ୍ଦ ସୁତ ଆମର କନା କହ୍ନେଇ। ନନ୍ଦ ସୁତ ଆମର ନୀଳ ମାଧେଇ। ହେ ବାବୁ, କଥାଟେ ପଚାରେ ଗୋ ଦେବ ବୁଝାଇ ଗୋ। ନନ୍ଦ ସୁତ ଆମର କନା କହ୍ନେଇ। ବାବୁ ଗୋ। ଓ, କଲି ଦୂତୀ। କଥା ଆମର ମନ ଧ୍ୟାନ ଦେଇକରି ଶୁଣୁଥ। ମୁଇଁ ଫାଲତୁ ଦୂତୀ ନି ଆସି। ପଚରା ମା। I am Nandini ଦୂତୀ। ବୁଝିସ୍? କହି ଚାଲ। କିସଟା ପଚାରବ ପଚର ବସି ପରେ ନନ୍ଦିନୀ ଦୂତୀ। ଶନିବାର ଦିନ ଜନ୍ମ ହେଇଛେ। ମାମୁଁ ଗୋ, ବାବୁରେ ବୁଠି। ଓଇ। ପଚରେଇ ଦେମି। ଛାଡ଼ି ଦେ। ରାଧାକେ ତ କହେସନ୍ ମାଇ। ମାଇ ସଙ୍ଗେ ବିରତି କାହିଁ ଗୋ, ମାଇ ସଙ୍ଗେ ଗୋ ବିରତି କାହିଁ? ରାଧାକେ ତ କହେସନ୍ ମାଇ, ମାଇ ସଙ୍ଗେ ବିରତି କାହିଁ ଗୋ, ମାଇ ସଙ୍ଗେ ଗୋ ବିରତି କାହିଁ? ଆମର ମାନଙ୍କର ଭଲା ବୁଦ୍ଧି ନାଇଁ ହେରା, ଆମର ମାନଙ୍କର ଭଲା ବୁଦ୍ଧି ନାଇଁ ହେରା। ଆଗୋ ବାବୁ। ଓ, କଲି ଦୂତୀ। ଆର୍ ତୁମର କେଁ?